နေအိမ်ပြန်လို့ရှိရင်ကားဟိုကြီးဆိုင်မအောင်တော့မနေနိုင်ညဘက်ဆိုလို့ရှိရင်ဗျံဗရာမောင်းတဲ့ကားတွေတော်တော်များတာအေးပါငါကောက်ဖြူးမောင်းတဲ့ကောင်မှာဘာမှဖြစ်ပါนายไปจีนน่ะเลยมั้ยนายอ๋องาอันนี้ย้ายถั่วลาออกมั้ยล่ะสู้ภิโอจีนไล่ตาบาถั่วลาတော့บาผิดโหลเลยทุซั้นจาโหลอ๋อบาหมดป่าวงานี่ก็เปล่าๆชื่อตัวเนี่ยไอ้เนี่ยมาเลยนี่ပြောขึ้นน่ะอายไปเปล่าๆไปเว้ยมูชุบหนิบีนานนี่มาเปล่าเนาะมาเปล่าขึ้นน่ะเลยเปล่าให้มาเปลี่ยนเปล่าสิฮะပြောပြောဗာပြောမှလဲနင်းနဲ့ချင်းမီထွန်းနဲ့ဟာတရားဝင်ကွာရှင်းထားတာပဲနင်းခုလို့တယောက်ထဲရုံးကန်နေရတာ哦ငါမကြည့်ရတော့ဟာမြာငါနင်းကိုလက်ထပ်ပြစေဟာ